နရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် မေလာ 23 ရနီႉ သောကြာနီႉ ညစဖာ 8 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူ တင်ဆက်ပီးလဝ် ဖြစ်ပါရေ။ ဒီနီႉမှာ နားစွင့်ကဲရဖို့ သတင်းတိကတော့ခါ ကျောက်ဖြူမှာ စစ်ကောင်စီက ဂျက်ဖိုက်တာနဲ့ ဗုံးကြဲခရေအတွက်နန့် စစ်ဘေးရှောင် အမျိုးသမီးတစ်ယောက်အပါအဝင် သုံးယောက် ဒဏ်ရာရထားရေဆိုရေသတင်း၊ အာရက္ခဒေသကနေ ပြင်ပကို ထွက်ခွာဖို့ ကြိုးစားအားထုတ်နေကဲရေ လူတိကို တားမြစ်ရေ စည်းကမ်းချက် ULA/AA က ထုတ်ပြန်ခရေဆိုရေသတင်းနန့် ကျောက်ဖြူမှာ စစ်ကောင်စီက တရုတ်စက်ရုံကို အကာအကွယ်ယူပြီး AA ကို ခုခံတိုက်ခိုက်နေရေဆိုရေ သတင်းအပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကဲရဖို့ ဖြစ်ပါရေ။ ကျောက်ဖြူမြို့နယ်မှာ စစ်ကောင်စီတပ်က ဂျက်ဖိုက်တာနဲ့ ဗုံးကြဲခရေအတွက်နန့် စစ်ဘေးရှောင် အမျိုးသမီးတစ်ယောက်အပါအဝင် သုံးယောက် ဒဏ်ရာရလဟာရေလို့ သတင်းရရှိပါရေ။ အာရက္ခတပ်တော် AA က ပြီးခရေ ရက်ပိုင်းက သိမ်းပိုက်ထားရေ ကျောက်ဖြူမြို့နယ်ထဲက မော်တာတောင် စခန်းပတ်ဝန်းကျင် အနီးအနားကို စစ်ကောင်စီက ညက မေလာ 22 ရနီႉ ညစပိုင်းမှာ ဂျက်ဖိုက်တာ တစ်စီးနဲ့ ဗုံးကြဲခရေအတွက်နန့် စစ်ဘေးရှောင် အမျိုးသမီးတစ်ယောက်နဲ့ အမျိုးသားနှစ်ယောက် ဒဏ်ရာရလဟာရေလို့ ကျောက်ဖြူဒေသခံ အမျိုးသားတစ်ယောက်က နရီဇရာကို ပြောပါရေ။ မော်တာတောင်နဲ့ တမိုင် ဧရိယာ ဝန်းကျင် အနားတစ်ဝိုက်ကို ဂျက်နဲ့ လာလို့ ကြဲခစွာ ဖြစ်ပနာ် ဗုံးကြဲလို့ ဒေသခံတိ ထွက်ပီးယွန်းနဲ့ ဗုံးစဆိုင်လို့ ဒဏ်ရာရလဟာကဲစွာ ဖြစ်တီလို့ သူက ပြောပါရေ။ လက်ရှိအချိန်ထိ ဒဏ်ရာရလရေ လူစွာ သုံးယောက်လို့ သိရပြီး ဖုန်းလိုင်းလည်း မရရေအတွက်နန့် ထိခိုက်ဒဏ်ရာရရေ လူတိစွာ မော်တာတောင် ရွာကလား တခြား ရွာကလား ဆိုစွာ သေချာ မသိရနိုင်သီးလို့ ဆိုပါရေ။ မော်တာတောင် ကျေးရွာက စစ်ကောင်စီ ကာကင်းစခန်းနဲ့ အစိုးရ စက်မှုလက်မှု သင်တန်းကျောင်းမှာ တပ်စွဲထားရေ စခန်းရို့ကို AA က မေလာ 19 ရနီႉကခါ သိမ်းပိုက်ခစွာ ဖြစ်ပါရေ။ လက်ရှိမှာ မော်တာတောင် ပတ်ဝန်းကျင်ကို စစ်ကောင်စီဖက်က ဒရုန်းတိ ဂျက်ဖိုက်တာတိနဲ့ ဗုံးကြဲတိုက်ခိုက်စွာ တည်ရှိနေပြီး နှစ်ဖက် အပြန်အလှန် ပစ်ခတ်မှုတိ ရှိနေရေလို့ သိရပါရေ။ ပြီးခရေ ဧပြီလာ 24 ရနီႉကခါလည်း ကျောက်ဖြူမြို့နယ်က ရေနံတောင် ကျေးရွာကို စစ်ကောင်စီက အသေခံ ဒရုန်းနဲ့ လာလို့ ဗုံးကြဲတိုက်ခိုက်ခရေအတွက်နန့် အသက် 60 ကျော်အရွယ် စစ်ဘေးရှောင် အမျိုးသမီးတစ်ယောက် သေဆုံးခပြီး အမျိုးသားနှစ်ယောက် ဒဏ်ရာရလဟာပါရေ။ ယွန်းပိုင်ပျဲ့ ဧပြီလာ 25 ရနီႉကခါလည်း ကျောက်ဖြူမြို့နယ်က လိပ်ခမော်ရွာကို စစ်ကောင်စီက ဒရုန်းနဲ့ ဗုံးကြဲခရေအတွက်နန့် အမျိုးသမီး သုံးယောက် သေဆုံးခရပါရေ။ နောက်သတင်းပုဒ်ကတော့ခါ ရခိုင်ပြည်ကနေ ပြင်ပကို ထွက်ခွာဖို့ ကြိုးစားအားထုတ်နေကဲရေ လူတိကို တားမြစ်ရေ အချက် လေးချက်ပါရေ စည်းကမ်းချက်ကို ညက မေလာ 22 ရနီႉ နေ့စွဲနဲ့ ရခိုင်အမျိုးသားအဖွဲ့ချုပ် ULA က ထုတ်ပြန်လိုက်ပါရေ။ ယွန်းပိုင် ထုတ်ပြန်စွာမှာ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA စွာ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက်ကို 2025 ခုနှစ် မတ်လာ 18 ရနီႉကနေ စလို့ ပြဋ္ဌာန်းပြီး အာရက္ခဒေသအတွင်းမှာ နီရေ ပြည်သူလူထု တစ်ရပ်လုံး၏ အသက်အိုးအိမ် စည်းစိမ်တိ လုံခြုံရေး တည်တံ့ရေးကို အထူးအလေးပေး ဆောင်ရွက်လျက် ရှိနေပါကြောင်း၊ ယွန်းအပြင် မပြီးပြတ်သီးရေ မြို့သိမ်းတိုက်ပွဲတိကို အကန့်အသတ်နဲ့ ဆင်နွှဲယင်း အာရက္ခဒေသတစ်ခုလုံး အာရက္ခပြည်သူ လက်ထဲကို ရောက်ရှိရေး ဆိုရေ ရည်မှန်းချက်ကို အကောင်အထည်ဖော်လိုရှိရေလို့ ဆိုထားပါရေ။ တခြားတစ်ဖက်မှာ လူငယ်လူရွယ် အနည်းစုစွာ ကျွန်တော်တို့ ပြဋ္ဌာန်းလိုက်တဲ့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် NDEP နဲ့ ပတ်သက်လို့ သေသေချာချာ နားမလည်ဘဲ အဓိပ္ပာယ် ကောက်လွဲမှားပြီး တိုင်းပြည် တာဝန်ထမ်းဆောင်မှုကို ရှောင်လွှဲဖို့ ကြိုးစားအားထုတ်လာစွာတိကို ကြားသိနေရပါကြောင်း၊ ယွန်းအတွက်နန့် အခု အချိန်ကာလတိအတွင်း ပုံစံအမျိုးမျိုး နည်းလမ်းအမျိုးမျိုးနဲ့ အာရက္ခဒေသ၏ ပြင်ပကို ထွက်ခွာဖို့ ကြိုးစားအားထုတ်နေကဲရေ လူတိကို တားမြစ်ပနာ် အောက်ပါ စည်းကမ်းချက်တိကို ထုတ်ပြန်လိုက်ရေလို့ ဖော်ပြပါရှိပါရေ။ စည်းကမ်းချက်တိ အထဲမှာ နံပါတ် 1 ကျိုးကြောင်းဆီလျော်မှု မရှိရေ အကြောင်းပြချက်တိနဲ့ အာရက္ခဒေသထဲကနေ နေရပ်စွန့်ခွာပြီး လာရှောင်ကဲရေ လူတိနဲ့ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက် NDEP အရ စစ်မှုထမ်းဖို့ အကျုံးဝင်ပြီး စစ်မှုမထမ်းချင်လို့ အာရက္ခဒေသ၏ ပြင်ပကို ထွက်ပြေးဖို့ ကြိုးစားကဲရေ လူတိကို လလာခံမပြုဘဲ တည်ငြိမ်ရေ စစ်ရေး အခြေအနေတစ်ခုကို ရောက်ရှိလာရေအထိ တားမြစ်လိုက်တီလို့ ဆိုပါရေ။ နံပါတ် 2 အချက်ကတော့ခါ အာရက္ခပြည်သူ့ကျန်းမာရေးဌာနက ကုသမှု မပေးနိုင်ရေ ပြင်းထန်ရောဂါရှိရေ လူနာတိ အသက်အန္တရာယ် စိုးရိမ်ရရေ လူနာတိက လွဲလို့ နေရပ်စွန့်ခွာ လာရှောင်ကဲရေ လူတိစွာ NDEP ပြဋ္ဌာန်းချက်ပါ အသက်အရွယ် မ 18 နှစ်ကနေ 25 နှစ်အထိ၊ ကျား 18 နှစ်ကနေ 45 နှစ်ထိ အတွင်း အကျုံးဝင်ရေ လူတိကို လာလခွင့်မပြုပေ လက်ရှိ တိုက်ပွဲတေကြောင့် ဖြစ်ပေါ်လာရေ အရေးပေါ်ကာလ ပြီးဆုံးရေအထိ တားမြစ်လိုက်တေလို့ ဆိုပါရေ။ နံပါတ် 3 အချက်ကတော့ခါ အာရက္ခဒေသအတွင်းက နေရပ်စွန့်ခွာပြီးကေ လာရှောင်ခဲ့ရေ လူတိကို ကုန်းလမ်းရေလမ်းတိက အခကြေးငွေယူလို့ သယ်ယူပို့ဆောင်ပေးနေရေ လူတိကို တားမြစ်လိုက်ပြီးကေ တွေ့ရှိကေ တည်ဆဲဥပဒေအရ အရေးယူစွာခံရဖို့လို့ ဆိုပါရေ။ နံပါတ် 4 ကတော့ခါ အခြေခံစားသောက်ကုန် ရောင်းဝယ်ကုန်သည်တိ၊ နို့ကုန်သည်တိ၊ နို့အချပ်ငှားလိုက်ရေ လူတိ၊ ကုန်သည်တိအနေနဲ့ လာလခဲ့ရေ အချိန်တိမှာ လူပိုတိကို ခေါ်ဆောင်စွာ အခကြေးငွေယူလို့ လူကယ်ရီပို့ဆောင်စွာ လုံးဝမပြုလုပ်ဖို့ တားမြစ်လိုက်တေလို့ ဖော်ပြထားပါရေ။ စစ်ကောင်စီ ထိန်းချုပ်ထားရေ နေရာတိမှာ ရခိုင်လူမျိုး မှတ်ပုံတင်ကိုင်ဆောင်ထားရေ လူတိ၊ ခရီးလာလနေခဲ့ရေ ရခိုင်လူမျိုးတိကို ရည်ရွယ်ချက်ရှိရှိ ဖမ်းဆီးပြီးကေ ငွေညှိနီစွာ၊ ပြန်ပေးဆွဲထားရေပိုင် ဖမ်းဆီးထိန်းသိမ်းထားစွာ၊ ပုဒ်မအမျိုးမျိုးတပ်ပြီးကေ မတရားသဖြင့် ထောင်ချနီစွာ၊ လူသေအလောင်းဖျောက်စွာတိ အန္တရာယ်ကနေ ကင်းလွတ်စေဖို့အတွက်လေ့ ဒီပိုင် တားမြစ်ရစွာ ဖြစ်တေလို့ ဆက်လက်ဖော်ပြထားပါရေ။ အာရက္ခဒေသ၏ မြို့သိမ်းတိုက်ပွဲတိမှာ ဖက်ဆစ်အကြမ်းဖက် စစ်ကောင်စီက ထောင်ထားရေ စွန်လွှဲမိုင်းတိကို မနင်းမိစေဖို့ စစ်ကောင်စီ ထိန်းချုပ်ထားရေ မြို့တိကို ရောက်ကေ စစ်မှုထမ်းဖို့ စုဆောင်းစွာကို မခံရစေဖို့၊ လူမှောင်ခိုဂိုဏ်းတိ၊ ကျားဖြန့်ဂိုဏ်းတိ လက်ထဲကို မရောက်စေဖို့၊ ရခိုင်ရိုးမ နယ်စပ်တလျှောက်မှာ တိုက်ပွဲတိ ဆက်လက်ရှိနေတုန်း ဖြစ်တေအတွက်နဲ့ တိုက်ပွဲထဲမှာ ကြားညပ်မလာစေဖို့ စရေ လူမိုင်းအန္တရာယ်တိကနေ ကင်းလွတ်စေဖို့ ရည်ရွယ်ရေလို့ ဆိုထားပါရေ။ အရေးပေါ်ကာလကို ပြန်လည်ရုပ်သိမ်းဖို့ အချိန်ကိုတော့ခါ ထပ်လက် အသိပေးလဖို့ ဖြစ်တေလို့လေ့ ရုံးထုတ်ပြန်ချက်မှာ ဖော်ပြထားခပါရေ။ အနောက်သတင်းတပုဒ်ကတော့ခါ ကျောက်ဖြူမြို့နယ်က တရုတ်ဓာတ်အား ဖြန့်ဖြူးရေးနဲ့ စွန့်ပစ်စက်ရုံ OG တိနဲ့ ဧရိယာဝန်းကျင်ကို စစ်ကောင်စီတပ်က အကာအကွယ်ယူပြီးကေ အင်အား 300 လောက် ထပ်လက် ဖြည့်တင်းမနပ် အာရက္ခတပ်တော် AA ကို ခုခံတိုက်ခိုက်နေရေလို့ သတင်းရရှိပါရေ။ ကျောက်ဖြူမြို့နယ် ဂုံးချွိုင်တိုက်နယ်က OG တိစက်ရုံနဲ့ ဧရိယာအတွင်းက စစ်ကောင်စီ နေရာယူထားရေ စခန်းရှည်တိနဲ့ နေရာတိကို ကျောက်ဖြူအခြေစိုက် ခမရ 542 နဲ့ ခမရ 543 အပါအဝင် နေပြည်တော်က စစ်အင်အားအသစ်တိ ဖြည့်ပြီးကေ AA ကို ခုခံတိုက်ခိုက်နေရေလို့ မြေပြင်စစ်ရေး သတင်းသမားတယောက်က နရဉ္စရာကို ပြောပါရေ။ ပြီးခဲ့ရေ မေလ 21 ရက်နေ့က ခရံာ်တပ်ရင်း 2 ရင်းက အင်အား 200 လောက်၊ နေပြည်တော်က အင်အား 100 ကျော်၊ စုစုပေါင်း အင်အား 300 ကျော်လောက်စွာ တရုတ်စက်ရုံ ဧရိယာဖက်ကို လာလက် အင်အားဖြည့်ခစွာ ဖြစ်တေလို့ သူက ပြောပါရေ။ သူရို့စွာ တရုတ်စီမံကိန်း ဧရိယာကို ကာဗာယူပြီးကေ AA ကို တိုက်နီစွာ ဖြစ်ပနပ် AA ဖက်က ပြန်ပစ်ကေ စက်ရုံနားတိကို ဝင်ပြီးရေလို့ ဆိုပါရေ။ မေလ 19 ရက်နေ့မှာ ကျောက်ဖြူမြို့နယ် ဂုံးချွိုင်တိုက်နယ် မင်းတပ်တောင်ကျေးရွာက ကားကင်းစခန်းနဲ့ အစိုးရ စက်မှုလက်မှု သင်တန်းကျောင်းမှာ တပ်စွဲထားရေ စခန်းရို့ကို AA က သိမ်းပိုက်ခပါရေ။ AA က သိမ်းပိုက်ထားရေ မင်းတပ်တောင် ပတ်ဝန်းကျင်ကို စစ်ကောင်စီဖက်က ဒရုန်းတိ ဂျက်ဖိုက်တာတိနဲ့ ဗုံးကြဲတိုက်ခိုက်စွာတိ ရှိနေကေလေ့ တရုတ်စက်ရုံရှိရေ စီမံကိန်းဝန်းကျင်ကိုတော့ခါ ပစ်ခတ်စွာမရှိလို့ စစ်ရေးသတင်းသမားတယောက်က နရဉ္စရာကို ပြောပါရေ။ ကျောက်ဖြူမြို့နယ် ဂုံးချွိုင်တိုက်နယ် မလကျွန်းကျေးရွာအနားနဲ့ ကျေးရွာဧရိယာတဝိုက်မှာ တည်ရှိရေ တရုတ်စီမံကိန်းတိအနားမှာ စစ်ကောင်စီဖက်က စစ်ကြောင်းထိုး လှုပ်ရှားလာစွာကြောင့် မေလ 15 ရက်နေ့ကနေစလို့ AA နဲ့ စစ်ကောင်စီရို့ တိုက်ပွဲ ဆက်လက်ဖြစ်ပွားခစွာ ဖြစ်တေလို့ သိရပါရေ။ လက်ရှိ အပစ်ရပ်ကာလအတွင်းမှာလေ့ စစ်ကောင်စီဖက်က စစ်ကြောင်းတိ ထိုးပြီးကေ AA ကို တိုက်ခိုက်နေရေအတွက်နဲ့ တိုက်ပွဲစွာ အပြန်အလှန် ဖြစ်ပွားနေစွာ ဖြစ်တေလို့ သိရပါရေ။ နောက်သတင်းတပုဒ်ကတော့ခါ ရခိုင်ပြည်ထဲက စစ်ဘေးရှောင်တိအထဲက 60 ရာခိုင်နှုန်းလောက်စွာ မကြာခီမှာ ကျလာဖို့ပြန်ဖြစ်တေ မိုးရာသီကာလမှာ အမိုးအကာအောက်ကို ရောက်ဖို့ အရေးတကြီး လိုအပ်နေရေလို့ စစ်ဘေးရှောင်အရေး ကူညီနေရေ လူတိက ပြောခဲ့ပါရေ။ စစ်ဘေးရှောင်အရေးကို ကူညီဆောင်ရွက်နေရေ ကိုဝေဟွန်အောင် ပြောစွာက အဓိကတော့ ဒီမိုးတွင်းကာလမှာတော့ အရေးကြီးလိုအပ်နေတဲ့ အမိုးအကာအောက်ကို ရောက်ဖို့ဆိုလို့ရှိရင်တော့ shelter အနေနဲ့ဆိုရင်တော့ လိုအပ်ချက်က တော်တော်ကြီးတယ်ဗျ။ အခုလုပ်နေကြတဲ့လူတွေကကျရင် ကိုယ်ထူကိုယ်ထရယ်၊ ပြီးတော့ ဒီပရဟိတ လူမှုအဖွဲ့အစည်းတွေရဲ့ ပံ့ပိုးမှုရယ်၊ ပြီးတော့ ကျေးရွာတွေက ကမကထလုပ်ပေးမှုရယ်အရဆိုရင် ကျွန်တော်တို့ cover ဖြစ်နိုင်တာကကျရင် 40 ရာခိုင်နှုန်းလောက်ပဲ ကျွန်တော်တို့ cover ဖြစ်နိုင်လောက်တယ်။ ကျန်တဲ့ 60 ရာခိုင်နှုန်းလောက်တော့ ကျွန်တော်တို့ cover မဖြစ်နိုင်ဘူးဗျ။ 60 ရာခိုင်နှုန်းလောက်တော့ လိုအပ်မယ်လို့ ကျွန်တော်တွက်ဆမိတယ်။ ရခိုင်အမျိုးသားအဖွဲ့ချုပ် ULA လက်အောက်ခံ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO ၏ စာရင်းအရ ရခိုင်က လွတ်မြောက်မှုနယ်တိမှာ စစ်ဘေးရှောင်ဦးရေ 6 သိန်းကျော် ရှိရေလို့ သိရပါရေ။ စစ်ကောင်စီ ထိန်းချုပ်ထားတုန်း ဖြစ်တေ စစ်တွေ၊ ကျောက်ဖြူနှင့် မာန်အောင်မြို့ရိုး အနီးနားတစ်ဝိုက်မှာလည်း မြို့ထဲကနေ ထွက်ပြီး တိမ်းရှောင်နေရရေ လူစော် သုံးမြို့ပေါင်းလို့ လူဦးရေ 5 သောင်းကျော်လောက် ရှိနိုင်ရေလို့ ကိုဝေဟိုအောင်က နရိန္ဒြာကို မေလ 19 ရက်နေ့ငါးခါ ပြောခပါရေ။ ရခိုင်က စစ်ဘေးရှောင်တိ နေ့စဉ်လိုအပ်ချက် ဖြစ်တေ စားရေးသောက်ရေးကိုရာ လူမှုကူညီရေးအဖွဲ့တိက အားထည့်ဆောင်ရွက်နေရပြီးကေ အမိုးအကာနှင့် ပတ်သက်လို့ အရေးကြီးရေ နေရာတချို့ကိုရာ နိုင်သလောက် ကူညီပေးနေရရေလို့ ဆိုပါရေ။ လက်ရှိမှာ စစ်ဘေးရှောင်တိအတွက် စစ်ဘေးရှောင်စခန်းဆိုပနာ သတ်မှတ်ထားရေ နေရာ မရှိသလောက် နည်းပါးရေအတော်နှင့် အမျိုးတိနှင့် အသိမိတ်ဆွေတိ အိမ်တိ၊ ဘုန်းကြီးကျောင်းတိနှင့် စာသင်ကျောင်းတိမှာရာ များသောအားဖြင့် အနေများခဲ့ပြီးကေ စားရေးသောက်ရေးအပြင် နေရေးထိုင်ရေးပါ ကောင်းကောင်း ခက်ခဲနေခဲ့ရေလို့ သိရပါရေ။ ဂျပန်နိုင်ငံရောက် ရခိုင်အမျိုးသား ကိုသန်းရွှေမောင်ကလည်း ပြည်ပနိုင်ငံအသီးသီးကို အကြောင်းအမျိုးမျိုးကြောင့် ရောက်ရှိနေခဲ့တေ ရခိုင်သူရခိုင်သားတိနှင့် ပရဟိတသမားတိအနေနှင့် ရခိုင်က စစ်ဘေးရှောင်တိ အမိုးအကာအောက်ကို လုံလုံခြုံခြုံ ရောက်နိုင်ဖို့အတွက် အတတ်နိုင်ဆုံး အင်တိုက်အားတိုက် ဝိုင်းဝန်းကူညီပေးခဲ့ဖို့ မေတ္တာရပ်ခံ တောင်းဆိုလိုက်ပါရေ။ ကျွန်တော်တို့ ဒီမှာက ကိုယ့်လူမျိုးကို ကိုယ်မလှူထားကေ ကိုယ့်လူမျိုးကို မကယ်ထားရေဆိုကေ ကျွန်တော်တို့ ဒီမှာ အင်မတန်မှကိုလည်း သဘောနည်းစရာတစ်ခု ဖြစ်ပါတယ်။ ကိုယ်က နိုင်ငံခြားမှာ နေရတယ်ဆိုတာမျိုး မသုံးဘဲနဲ့ ကိုယ်နဲ့ တန်းတူပါနဲ့ ခံစားရရေ ခံစားချက် ရှိတတ်ပါတယ်။ အဲ့မှာ အင်္ဂါတပိုင်း။ ယင်းတို့နဲ့ ပတ်သက်လို့ ကျွန်တော်တို့ ဒီပါဝင် ဝိုင်းဝန်းပြီးကေ ကျွန်တော်တို့ လက်ရှိ ခံစားနေရတဲ့ စစ်ဘေးရှောင်တွေအတွက် ကျွန်တော်တို့ ဒီ ကူညီခဲ့ပါမယ်လို့ ပြောချင်ပါတယ် အားလုံးသူကိုပါ။ ရခိုင်က စစ်ဘေးရှောင်တိ နေထိုင်စားသောက်ရေးကို ပြည်တွင်းပြည်ပက စေတနာရှင်တိ ထောက်ပံ့ငွေတိနှင့်တတူ အမေရိကန်က နိုင်ငံတကာ NGO နှင့် INGO အဖွဲ့တချို့၏ ထောက်ပံ့စာတိနှင့် ရပ်တည်နေရကေလည်း လုံလောက်မှုမရှိ ဖြစ်နေရေလို့ စစ်ဘေးရှောင်အရေး ကူညီပေးနေရေ ကိုဝေဟိုအောင်က ဆက်ပြောပါရေ။ ဒီနိုင်ငံတကာ NGO INGO အပိုင်းကတော့ မရှိဘူးမဟုတ်ဘူး၊ မြေပြင်မှာရှိတယ်။ ဒါပေမဲ့ နည်းတယ်ဗျ။ ဒီထက်တိုးပြီးတော့ ဝင်လာပြီးတော့ ကူညီပေးဖို့အတွက်လည်း ကျွန်တော်တို့ကတော့ မေတ္တာရပ်ခံချင်ပါတယ်။ မကြာခီမှာ မိုးကျဖို့ပြင် ဖြစ်တေအတော်နှင့် ယင်းစစ်ဘေးရှောင်တိမှာ လုံခြုံရေ အမိုးအကာတိအပြင် အဝတ်အထည်နှင့် ခြင်ထောင်တိလည်း အဓိက လိုအပ်လို့ ရှိနေရေလို့ သိရပါရေ။ လက်ရှိမှာ အနောက်တောင်မုတ်သုံလေစော် မြန်မာနိုင်ငံကို ဝင်ရောက်လာနေပြင် ဖြစ်တေအတော်နှင့် ရခိုင်အပါအဝင် တိုင်းနှင့်ပြည်နယ်တိမှာ မိုးရွာစော်တိ ရှိလာနေပြင် ဖြစ်တေလို့ သိရပါရေ။ ဆက်လက်ပြီးကေ ရခိုင်ပြည်ကနေ ပြည်မဘက်ကို လာရေ ရခိုင်နှင့် ချင်းလူငယ် အယောက် 60 လောက် စစ်ကောင်စီဘက်မှ ဖမ်းဆီးခံလိုက်ရရေဆိုရေ သတင်းကို တင်ဆက်ပေးပါမယ်။ သူတို့စော် ဒီခု မေလ 20 ရက်နေ့၊ 21 ရက်နေ့နှင့် 22 ရက်နေ့ရို့ကခါ အမ်းရိုးကျော်လမ်းမှာ ဖမ်းဆီးခံထားရစော် ဖြစ်ပြီးကေ မိသားစုနှင့် အဆက်အသွယ်မရဘဲ ပျောက်ဆုံးနေရေလို့ အမ်းဒေသခံ အမျိုးသားတစ်ယောက်က နရိန္ဒြာကို ပြောပါရေ။ အဖမ်းခံထားရရေ လူငယ်တိစော် ရခိုင်ပြည်က မြေပုံ၊ အမ်းနှင့် မင်းပြားမြို့နယ်ရို့က ဖြစ်ခဲ့တေလို့ ဆိုပါရေ။ ယင်းလူငယ်တိစော် ရန်ကုန်မှာ ပညာသင်ချင်ရေလူတိ၊ အလုပ်လုပ်ချင်ခဲ့ရေလူတိအပြင် ရန်ကုန်ကနေတဆင့် ထိုင်းနှင့် မလေးရှားနိုင်ငံရို့ကို ထွက်ခွာဖို့လူတိ ဖြစ်တေလို့ သိရပါရေ။ သူတို့စော် အမ်းရိုးအကျော်မှာ တိုက်ပွဲမဖြစ်ရေ လမ်းကြောင်းတိကို ရှာဖွေလို့ လာရေအချိန်မှာ စစ်ကောင်စီ စစ်ကြောင်းတိနှင့် တည့်တိုးလို့ အခုပိုင် အဖမ်းခံလိုက်ရစော် ဖြစ်တေလို့လည်း သိရပါရေ။ ယခါရေ မေလ 9 ရက်နေ့ငါးခါလည်း မြေပုံနှင့် မင်းပြားဘက်က ချင်းလူမျိုး 25 ယောက်စော် မကွေးတိုင်း မင်းဘူးမြို့နယ်မှာ စစ်ကောင်စီ ဖမ်းဆီးစော်ကို ခံလိုက်ရပြီးကေ ဒဏ်ငွေ ပေးဆောင်လိုက်တေအတော်နှင့် မေလ 10 ရက်နေ့မှာ ပြန်လွတ်လာခဲ့ရေလို့ သိရပါရေ။ ရခိုင်ကနေ ပြည်မကို လာဖို့ဆိုကေ တစ်ယောက်ကို သိန်း 60 အထိ ပွဲစားတိကို ပေးရပနာ ပွဲစားတိက မင်းဘူးမြို့အထိ ပို့ဆောင်ပေးပြီးကေ မင်းဘူးကနေတဆင့် ကိုယ့်အစီအစဉ်နှင့်ကိုယ် ဆက်လာရရေလို့ သိရပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစော်ပါ။ နရိန္ဒြာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပြီးဆုံးခပါပြင်။ နားသတးဆုံခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွမ်းရိုး နရိန္ဒြာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။